ཚང་མ་ལ། དེ་རིང་ངའི་ཟངས་ལི Student Association ནས་ཁེ་ཏེ་ན་ངའི་network issue ཞིག་ཁུ་ཏེ་ཨེ་video བོ་བཅོས་ཏེ་ཡིན་ཡ་ལེ། བདེན་པ་མ་ཟེར་པའི་ཁེ་ཏེ་ང་ཡ་ཅང་time པ་ཞིག་སོང་སྟེ་ངའི་ཨེ་video བཅོས་ཏེ་མ་ནི་ཡ་ལེ། བདེན་པ་མ་མཇབུར་སོང་སྟེ་ཁེ་ཏེ་ན་དེ་རིང་ང་ཡ་student ཀུན་ཁེ་ཏེ་ང་ཡ་ཨེ་ཀ་video བཅོ་བིངས་ཏེ་ཡིན་ཡ་ལེ། བདེན་པ་མ་ཟེར་པའི་ངའི་ཟངས་ལ་ཟེར་མཁན་པོ་ཁེ་ཏེ་ན་ཚང་མ་རྒྱུས་ཡོད་འགྲོ། Even གི་དེ་འུ་སྐྱོང་ཆེན་མོ་ནང་རྒྱུས་ཡོད་འགྲོ། མ་ཚང་མ་རྒྱུས་ཡོད་འགྲོ་གི་ངའི་ཟངས་ལ་ཁེ་ཏེ་ན་ཙམ་ཅིག་ཆེན་མོ་ཡོད་ཟེར་མཁན་པོ་ངའི་ཨེ་ཟུག་པོ་ཧ་ལ་ལེ། Even གི་ཟངས་ལ་ང་ཡོག་ཁུ་རི་ནང་ཀོ་ཁེ་ཏེ་ན་ཡུལ་གཉིས་གསུམ་ཅིག་གསུམ་ཅིག་ཡོང་རོགས་ཡ་ལེ། ཀ་ནང་ཀོ་ཁེ་ཏེ་ན་ཕྲུ་གུ་ཏག་རི་བན་ཁེ་ཏེ་ན། ང་ཡ་ཨི་ད་political party གཅིག་ནང་ཅེ་མཛུ་གུ་བཙུགས་འདུག་སེ་ཅང་ཕའི་དེག་མི་རུག་བསམ་རག་ཡ་ལེ། སུས་བཏང་ཅེས་ཤིག་ན་ནི་མགྱོགས་པ་ས་ལ་མཛད་ཟེར་རིན། ང་ཡ་ཁེ་ཏེ་ན་ཧ་ན་མུལ་བིང་མོ་ཟངས་ལ་པི་ཤུ་ཚ་ཟབ་སྟེ་ཡུལ་ལྔ་ཡོད། དེ་ན་ཁེ་ཏེ་ན་ལག་བག་ 500 ཕྲུ་གུ་ཡོད་འགྲོ་ཡ་ལེ། དེ་ན་ཀོ་ཁེ་ཏེ་ན་ 80% ཕྲུ་གུ་ཁེ་ཏེ་ན་ཕི་ལོག་ཤེ་སི་ལ་འགྲོ་ཡ་ལེ། Notice ཞིག་ཡོད་འགྲོ། College ཕྱོགས་ནས་ notice ཞིག་ཡོད་འགྲོ། ཡ་མ་ནི་note ཅིག་ང་ཡ་བིང་ཅེས་ཟེར་འགྲོ། ང་ཡ་ཟངས་ལ་ནས་ཆར་ 32 kilometer ཨི་ཀ་ནས་པ་དོ་མ་ཆ་གོ་ས་ད་ཡ་ལེ། དེ་ནས་ང་ཡ་ཨི་date sheet ཀུན་ reshuffle སོང་དོ་ཡོང་འདུག་ཡ་ལེ། དེ་སེ་བྱས་ཏེ་ང་ཡ་ཁེ་ཏེ་ན་ MST ང་ཡ་ paper འགྲུལ་ལ་འགྲོ། Final paper འགྲུལ་ལ་འགྲོ་སུ་མ་ཁག་ཅན་ནོག་ཡ་ལེ། དེ་ཀུན་ན་ང་ཡ་miss སོང་སྟེ་པ་ཏ་ཆ་མེད་རག་ཡ་ལེ། ཨི་ཀ་ནས་ network མེད་ཅེས་པེ་བྱས་ཏེ། དེ་ནས་ཡང་ངའི་ point ཅིག་དེ་བོ་རེ་ལེ་གི་ཨི་ཤི་ལིས་ཀི་ལ་དག་ས་ BSNL tower ལངས་ཏེ་ཀྱག་ཡ་ལེ། དེ་སེ་ཁེ་ཏེ་ན་ཀ་ཀ་ནས་ང་ཡ་དེ་ 24 घंटा ཕུད་དེ་བོ་ན་ང་ཅག་ཕྲུ་པ་ཅིག་ phone བཏང་སྟེ་ཟེར་ཤེས་སོང་གི་ཡོ་ཨི་རེ་ཨི་ date ལ་ཨི་ paper འདུག་ཟེར་ཏེ། མང་ང་ཅི་ལ་ཏོག་མེད་ཀི་ཨི་ཅི་ཟེར་ན་ BSNL tower བོ་ཁོ་རང་མུར་ཅིག་ཡོད་ན་ཕུ་འདུག་ཡ་ལེ། མ་ན་བན་ཅོས་ཏེ་བོར་འདུག་ཡ་ལེ། ཡ་མ་ནི་དེ་ཀ་ཉི་ཅི་ཅི་གཏོང་མཛད། ཡ་མ་ནི་ང་ཡ་ Jio tower བོ་ཙམ་ཐུབ་ཉན་ན་མགྱོགས་པ་ས་ལ་མཛད། ཤ་བི་ཇུ་ཟེར་རེན། དེ་ཁེ་ཏེ་ན་མ་ཁ་བརྡ་མ་མང་པོ་ཞིག་ཅོས་ཏེ་སོང་ཤ་རུག་པ། ད་འོ་དེ་འུ་སྐྱོང་ཚང་མ་དེ་རིང་ཀ་རུ་སོང་ཀྱག་ལ་ཟེར་ནས། issue བོ་ཁེ་ཏེ་ན་དང་དེ་ཡིན་ནོག་པ་ཡ་ལེ། Modern time ཁེ་ཏེ་ན་ 4G ཟུག་པོ་ཁེ་ཏེ་ན་མ་ basic need ཡིན་ནོག་པ་ཡ་ལེ། དང་དེ་ངས་ཐལ་མོ་སྦྱར་ཏེ་ཁེ་ཏེ་ན་ངས་ཡིན་ན་ request ཡིན་གི་ང་ཡ་མགྱོགས་པ་རང་ང་ཡ་མགྱོགས་པ་རང་མགྱོགས་པ་ཁེ་ཏེ་ན་ང་ཡ་ tower བོ་ས་ལ་མཛད་ཐུགས་རྗེ་ཆེ། ནི་ངའི་ཟངས་ལ་ཡ་ལེ་བདེན་པ་རང་ཟངས་ལ་མན་པ་ཡ་ཟངས་ལི་ང་ཡོག་ནོ་ཀན་ཕྲུ་གུ་མ་མང་པོ་སིལ་ཀན་ཕི་ལོ་སིལ་ཀན་མ་མང་པོ་ཡོད་ཡ་ལེ། དེ་ནི་ང་ཡ་ཟངས་དཀར་ལ་ internet འགྲུལ་ལ་ནོག། ཟངས་དཀར་ལ་ Jio ཁྱོང་ནོག། ཡུལ་ཚང་མ་ Jio བཏང་ནོག། དེ་རེ་བི་ན་དེ་བ་རུ་སེ་ང་ཡ་ཚང་མ་ཡོངས་པིན་ཡ་ལེ། ད་ཨི་ཀ་སླེབས་ཏེ་ང་ཡ་ཟླ་གཉིས་མ་ནི་ཆུ་ཊི་ཡོང་མ་ནོག། ད་ཨི་ཀ་སླེབས་ཏེ་ང་ཡ་པ་དུ་མ་འདུག་སྟེ་ཡ་པ་དུ་མ་ direct ཅོས་ཏེ་འདུག་དགོས་འདུག། ད་འགྲོགས་པ་ཡ་ལེ་ཌེ་ར་ཅིག་མ་དོ་ཞག་དང་ཉི་མ་འགྲུལ་ལེན་ཟེར་ན་ནི་ 100 100 བཏང་སྟེ་ཆ་དགོས། ཚང་མ་ད་ང་ད་ effort ཅོ་ཡིན་ཅེས་མི་ཀྱག་ཡ་ལེ། 200 200 ཉི་མ་ནི་ཐོ་ལེན་ཏེན་དེ་ང་ད་ཨ་ཀ་ཌེ་ར་ཅོས་ཏེ་འདུག་ཅེས། དེ་ནས་ཨི་ཀ་ internet ད་ཕྲུ་གུ་ཀུན་ནི་ཅིག་པེ་ཕེ་ཡ་མན་པ་ང་ཡ་ student ད་ཡིན་ནང་ཡིན་ནོག་ཡ་ལེ། ཅིག་ problem འདུག་ཡ་ལེ། ཕྲུ་གུ་ཀུན་ལ་ online classes འགྲུལ་མི་འགྲུལ་ཅེས། Classes miss ཆ་ཅེས། Exam miss ཆ་ཅེས། དེ་ནས་ང་ཅི་འདུག་ཟེར་ན་ང་ད་མི་ཀུན་ལ་ problem ཅི་འདུག་ཟེར་ན་ང་ཨི་ཟུག་ simple important message ཆུང་ཆུང་ཅེས་ཟེར་ན་ང་ཡང་པ་དུ་མ་བང་བཏང་དགོས། ང་ད་ཡང་ནི་སྟོང་དེ་བང་བཏང་དགོས། འོ་ཙོགས་ང་ཡ་ problem མ་མང་པོ་འདུག་ཡ་ལེ། ང་ཡ་བདེན་པ་མ་ཡིན་པ་ང་ཡ་འུ་སྐྱོང་མི་ཟེར་ཡ་ལེ། འུ་སྐྱོང་ཁ་ཅིག་ས་ང་ཡ་སོང་པིན། ཁོས་ནི་ང་ད་རི་ལ་དྭགས་སེ་ MP ང་ད་འཇམ་དབྱངས་ཚེ་རིང་གི་ཁོས་མོལ་ལ་རག་ཡ་ལེ། བདེན་པ་རང་ང་ད་ student ཕེ་ཡ་ང་ད་ཨི་མ་དཀགས་པོ་འདུག། Online classes ང་ད་ཨི་ network པོ་མ་བཏང་ན་ད་ཁོ་ཁོ་རང་ཡ་མོལ་ལ་རག། བདེན་པ་རང་ང་ཨི་ online class ཨི་ཟུག་པོ་ཨི་ Jio network པོ་ད་ང་ཨི་ལ་ཅིག་ན་ཡ་ནི་ནོ་མོ་རང་གུ་ལ་ད་ཅིག་ང་ཨི་པ་ཀ་ཅུག་ཅུག་ཅེས་ཡིན་ཡོང་ཅེས་ཡིན་ཟེར་ཏེ་ཁོ་རང་ཡ་མོལ་ལ་རག་ཡ་ལེ། ཡིན་ནང་མ་སེམས་པ་སྐྱོ་མི་སྤེ་ར་ཏོ་ཅི་འདུག་ཟེར་ན་ང་ད་ལོ་གཅིག་སོང་ཡ་ལེ། ལག་པ་ཁོང་ནི་འོ་ཏུ་མོལ་ཏེ་དེ་རང་ང་ཨི་ཟངས་ལ་ཅང་ sign even a sign ཅིག་མི་ནུག་ཡ་ལེ། ཀི་ང་ད་ཨི་ Jio བཏང་ཅེས་ཡིན་ཟེར་ཏེ་མང་པོ་ཡོང་འདུག་ལེ། ང་ཡ་ཟེར་མཁན་རེ་བ་བཏང་མཁན་ཡོང་འདུག། ཨི་ནང་ཡོང་ཅེན་ August ནང་ཡོང་ཅེན་མང་པོ་ཟེར་མཁན་ཡོང་འདུག། ཡིན་ནང་ད་རུང་ཅང་ཨི་ཟུག་མི་ནུག་ཡ་ལེ། མི་མང་པོ་ཅང་ confirm མི་ནུག། ད་རུང་ཅང་ཁོའི་ status པ་ཏ་མི་ནུག་ཡ་ལེ། ཀི་ནམ་ཅིག་བཙུགས་ཅེན་བཙུགས་ཅེན་ན་བཙུགས་ཅེན་མ་ཟེར་མཁན་པ་ཏ་མི་ནུག། ད་ཨི་ཟངས་ལ་ཨི་ཙམ་ཡུལ་ཆེན་མོ་ནོག། ཨི་ཙམ་མིང་ཅན་ཡིན་ནོག་ཡ་ལེ། དྲང་པོ་མ་ཡིན་པ་སུ་ཞིག་ཡིན་ནང་ཟངས་ལ་རྒྱུས་མེད་ཟེར་མཁན་ཅིག་ད་མ་ནི་མེད་འགྲོ་ཡ་ལེ། དྲང་ད་མ་རོ་ནོག་ས་ནོག། མེན་ཁོ་རང་ཟངས་ལ་ནི་ལེབ་བ་ནོག། ཡུལ་ཚང་མ་ཨི་མི་ཚང་མ་ཡོང་སྐོར་ཡང་སྤ་ཡིན་ཞིག་སུ་ཞིག་ཡིན་ཞིག་ཟངས་ལ་ནི་ཡོང་ནོག། ད་ཨི་ཙམ་ཇ་ག་ notice མི་ཆ་ཅེས་ཤིག་ད་ག་ཡིན་ནང་ནོག་ཧ་ལེ། བདེན་པ་མ་ཡིན་པ་ཡིན་ན་ཅི་ཏོང་ཚང་མར་ politics ད་འགྲུལ་ཏེ་ནོག་བསམ་མ་རག་ང་ཡང་ཡ་ལེ། ཅི་ཟེར་ན་ཨི་ཙམ་ཡུལ་ཆེན་མོ་ཞིག་ད་རུང་ network མི་ནུག་ཟེར་ན་ཚང་མ་སང་ཁ་ཚོན་མ་ད་ཡུལ་ཆེན་མོ་ལ་བཏང་དགོས་པ་ལ་ལེ། སིར་ཟངས་ལ་ཅིག་པོ་མན་པ་དག་ས་ཡིན་ན་ང་ཡི་ཟངས་ལི་ང་ཡོང་ན་པི་ཤུ་ཡོང་ནོག། པིད་མོ་ཡོང་ནོག། ཚ་ཟར་ཡོང་ནོག། ཁོ་ཁོ་རང་ཡུལ་བན་ཅིག་ཀྱག། དེ་ཟངས་ལ་ཁོ་རང་ཅིག་པོ་ཡུལ་ཆེན་མོ་ཞིག་ནོག། ཤང་མ་ཟངས་ལ་ཏམ་བུ་ཟེར་ཨི་ཙམ་ཆེན་མོ་ནོག། ཡུ་ཟར་རང་མང་པོ་ཡོད་ཀྱག། ད་ཨི་ཀ་ internet མི་ཅེས་པི་ཅེས་ཏེ་མ་མང་པོ་ཞིག་ནག་འདུག་ཡ་ལེ། མང་པོ་ཞིག་ང་ད་བར་ཁོ་ན་ད་ internet ད་ཁོ་ན་ང་ད་སུ་ཞིག་གི་ཡུ་ཟུག་ད་ཅོ་དང་ provide ཅོ་དང་ཨི་ provide facility ཁོ་ན་སུ་ཞིག་ department ག་ཟུག་ཞིག་ཅོ་དང་ངེ་ཉེ་ཞང་གུ་ལ་ཇུ་ཇུ་སྙིང་ཐག་པ་ནས་ཇུ་ཇུ་ཟེར་ཤེས་ཟིན་ཡ་ལེ། བདེན་པ་རང་ང་ཡ་མ་ཁ་གོ་ཤེས་བདེན་པ་རང་ང་ཡ་ཨི་ Jio net མ་སྙིང་ནས་མ་གོ་ཤེས་འདུག་ཡ་ལེ། དེ་པ་ཇུ་ཇུ་ཨི་ serious ཨི་ matter བོ་ serious ནས་ན་ཟ་ཡ་ལེ། ཇུ་ཇུ་ཐུགས་རྗེ་ཆེ། ཟངས་ལ་ internet ཅོ་མ་ཛད། Jio མགྱོགས་པ་ས་ལ་ཛད།